မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၼၢင်းၶမ်းၸိင်ႇၶႃႈၼေႃႈ။ မိူဝ်ႈၼႆႉ ႁဝ်းတေၸူဝ်းမိူဝ်းဢႅဝ်ႇ ပၢင်ပွႆးမွၵ်ႇၵွၼ်ႇ တီႈလွႆမူၺ်ၶႃႈၼေႃႈ၊ လွႆမူၺ် တီႈမိူင်းၸဵင်းတုင်ၶႃႈ။ မိူဝ်ႈၼႆႉ ႁဝ်းမႃးၸွမ်း ၸၢႆးဢွင်ႇၶမ်း လႄႈၵေႃႈ မူၺ်ၶမ်းၶႃႈ၊ ႁဝ်းမႃးၸွမ်းတႄႉၵေႃႈ သွင်ၵေႃႉၶႃႈၼေႃႈ။ ၵမ်း ႁဝ်းတေၸူဝ်းမိူဝ်းဢႅဝ်ႇ လွႆမူၺ်ၸွမ်းၵၼ်ၶႃႈ။ မႂ်ႇသုင်ၵၢင်ၼႂ်ၵူႈၵေႃႉၶႃႈ။ မိူဝ်ႈၼႆႉ ႁဝ်းတေၸူဝ်းၵူႈၵေႃႉ လုၵ်ႉၸဵင်းတုင် မိူဝ်းဢႅဝ်ႇလွႆမူၺ်ၼႆၶႃႈ။ မိူဝ်ႈၼႆႉ ႁဝ်းၵေႃႈလႆႈမႃးယင်ႉမႃးလိုဝ်ႈ တီႈႁူင်းသဝ်း တီႈတေပဵၼ် lodge ၼႆႉၼႆၶႃႈ။ ၵွပ်ႈပိူဝ်ႈဝႃႈ ႁူင်းသဝ်း တီႈတေပဵၼ် lodge ၼႆႉၼႆ ယူႇၼႂ်းဝဵင်း သေႇဢမ်ႇၵႃး ယူႇၸမ်ၵၢတ်ႇလူင်ၸဵင်းတုင် ယူႇၸမ်ႁေႃၼႃႇလီႇသိၼ်ႇ ယဝ်ႉၵေႃႈ ယူႇၸမ်ပၢၼ်ႇ ပႆတၢင်းၵႂႃႇ မွၵ်ႈၵႃႈ 3 မိၼိတ်ႉၵူၺ်းၼႆၶႃႈ။ ယဝ်ႉၵေႃႈ ပေႃးလုၵ်ႉတီႈႁူင်းသဝ်းၼႆႉ တူၺ်းၵႂႃႇၼႆ တေႁၼ်မိူင်းၸဵင်းတုင်တင်းမိူင်းၼႆၵေႃႈဝႃႈလႆႈၶႃႈ။ ပေႃးလုၵ်ႉမႃးၸဝ်ႉၸဝ်ႉၼႆ မႃးၼင်ႈၵိၼ်ၵႃႇၾေႇသေ မႃးၼင်ႈတူၺ်းဝိဝ်းၼႆ မၼ်းႁၢင်ႈလီ မၼ်းသႃႇယႃႇ မၼ်းၶႅမ်ႉတႄႉတႄႉၼႆလႄႈ လႆႈမႃးယင်ႉတီႈႁူင်းသဝ်း တီႈတေပဵၼ် lodge ၼႆႉၼႆၶႃႈဢေႃႈ။ ၵမ်းၼႆႉ မိူဝ်ႈႁဝ်းမႃးပႂ်ႉတႄႉၵေႃႈ ၸၢႆးဢွင်ႇၶမ်းသေ ၼၢင်းမူၺ်ၶမ်း ဢမ်ႇပႆႇမႃးႁွင်ႉႁဝ်းၵႂႃႇဢႅဝ်ႇလွႆမူၺ်ၼၼ်ႉတိူဝ်ႉၼႆၵေႃႈ ႁဝ်းၵေႃႈလူင်းမိူဝ်းပေႃႉထႃႈၽုင်ႇၼႂ်းသူၼ်မွၵ်ႇသေ မိူဝ်းၼင်ႈဢၢၼ်ႇသဢူၵ်း ဢေႃႈ ၵေႃႈပႂ်ႉၶဝ်ၶႃႈ။ ၵမ်းၼႆႉ ၸၢႆးဢွင်ႇၶမ်းသေ ၼၢင်းမူၺ်ၶမ်းၵေႃႈ မႃးထိုင်ယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းတေၸူဝ်းၵူႈၵေႃႉ မိူဝ်းဢႅဝ်ႇလွႆမူၺ်ၸွမ်းၵၼ်ၶႃႈ။ လွႆမူၺ်ၼႆႉၼႆ တေလုၵ်ႉၸဵင်းတုင် ၶိုၼ်ႈမိူဝ်း မွၵ်ႈၵႃႈၼႃႇလီႇ 1 ၼႆၶႃႈ။ ပေႃးၼင်ႈလူတ်ႉမိူဝ်းၼႆၵေႃႈ ၸွမ်းတၢင်းၼႆႉ တေလႆႈႁၼ်တၢင်းႁၢင်ႈလီ ၶွင်မွၵ်ႇၵွၼ်ႇမိူင်းတႆးႁဝ်းၼႆၶႃႈ။ ယဝ်ႉၵေႃႈ ႁဝ်းၵေႃႈမိူဝ်းၸွမ်းၵၼ်သေ ဢုပ်ႇၵၼ်ၸေႃႇၸေႃႇၵႂႃႇၼႂ်းၵႃးၶႃႈ။ ၶၢဝ်းၼႆႉၼႆၵေႃႈ တေပဵၼ်ၶၢဝ်းၵတ်းၼႆ တေမီးပွႆးမွၵ်ႇၵွၼ်ႇၼႆၶႃႈ။ ၵူၼ်းမႃးဢႅဝ်ႇၵေႃႈ တေၼမ်တႄႉတႄႉၼႆၶႃႈ။ ယဝ်ႉၵေႃႈ လူတ်ႉၵေႃႈ တေတိတ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈမႃးထိုင် ပၢင်ပွႆးမွၵ်ႇၵွၼ်ႇမိူင်းတႆးႁဝ်း တီႈဝဵင်းၸဵင်းတုင်ယဝ်ႉၼႆၶႃႈ။ ႁဝ်းတေၸူဝ်းမိူဝ်းဢႅဝ်ႇတူၺ်းၵၼ်ဝႃႈ ၼႂ်းပွႆးၼႆႉ တေမီးသင်ၵူၺ်းၵူၺ်းၼႆၶႃႈၼေႃႈ။ ပၢင်ပွႆးမွၵ်ႇၵွၼ်ႇၼႆႉၼႆၵေႃႈ တေမီးမိူဝ်ႈၶၢဝ်းၵတ်းၼႆႉ ပီၼိုင်ႈပွၵ်ႈၼိုင်ႈၵူၺ်းၼႆၶႃႈလႄႈ ပီႈၼွင်ႉၸဵင်းတုင် သေဢမ်ႇၵႃး ပီႈၼွင်ႉတီႈၸမ်တီႈၵႆ တၢင်ႇတီႈ တၢင်ႇဝၢၼ်ႈတၢင်ႇမိူင်းၼႆၵေႃႈ မႃးဢႅဝ်ႇၵၼ်ၼမ်တႄႉတႄႉၶႃႈ။ မိူဝ်းႁဝ်းမိူဝ်းသိုဝ်ႉၶူဝ်း ဢဝ်ဢၼ်ၼႆႉ ဢဝ်ဝၢႆႇ ၶႃႈ။ ဢၼ်ၼႆႉၵေႃႈ တေပဵၼ်ဝၢႆႇလွႆမူၺ်ၶႃႈၼေႃႈ၊ တေပဵၼ်ဝၢႆႇလွႆမူၺ် မိူင်းၸဵင်းတုင်ႁဝ်း ပိူၼ်ႈႁဵတ်းဝႆႉႁင်းၵူၺ်းၶႃႈၼေႃႈ။ တေပဵၼ် cherry wine ၵေႃႈမီး ဝၢႆႇမၢၵ်ႇၵွၵ်ႇၵေႃႈမီးၼႆၶႃႈ။ ပေႃးၽႂ်မႃးဢႅဝ်ႇလွႆမူၺ်ၼႆ လူဝ်ႇလႆႈၸိမ်းတူၺ်းၶႃႈ ဝၢႆႇမိူင်းတႆးႁဝ်းၶႃႈ။ ဢၼ်ၼႆႉ စတ တရူဝ်ႇပႄႇရီႇ စတရူဝ်ႇပႄႇရီႇဝၢႆႇၵေႃႈမီးၶႃႈၼေႃႈ။ သပဵတ်ႉၵေႃႈမီး။ သပဵတ်ႉ။ ၸိမ်းလႆႈၸိမ်းလႆႈၶႃႈ တႄႇဝႃႈ ယႃႇပေမဝ်းၶႃႈၼေႃႈ။ ယၢင်ႇလႂ်ၼႆ မၼ်းမီးရူတ်ႉၼမ်ၼႃႇၶႃႈ မၼ်းမီးရူတ်ႉၸေးၸေး ႁဝ်းလူဝ်ႇလႆႈၸိမ်းတူၺ်းၸေးၸေးၶႃႈ။ ရူတ်ႉၶျၢတ်ႈမၼ်းမီးထုၵ်ႉယၢင်ႇၼႃႇၶႃႈ။ ၸႂ်ႈဢေႃႈ ပေႃးမဝ်းၼႆ မၼ်းပဵၼ်ၵၢၼ်ၼႃႇၶႃႈၼေႃႈ။ ယိၼ်းလီၶႃႈ။ ယိၼ်းလီၶႃႈ။ ဢၼ်ၼႆႉၵေႃႈမီး ၶဝ်ႈမုၼ်းလၢဝ် ၶဝ်ႈမုၼ်းလၢဝ်။ လႄႈၵေႃႈ ဢၼ်ၼႆႉတေပဵၼ်ၶဝ်ႈလၢမ်ၶႃႈ။ ၼႆႉၶဝ်ႈလၢမ်ၶႃႈၼေႃႈ။ တေမီးၶဝ်ႈလမ် ၶဝ်ႈလမ်ၶဝ်ႈ ၶဝ်ႈလမ်ဢွႆႈ ၶဝ်ႈမုၼ်းလၢဝ်ၶႃႈၼေႃႈ။ ၶႃႈ ဢၼ်ၼႆႉ ပိူၼ်ႈႁဵတ်းၶိင်ႇၵတ်းၵူၺ်းၶႃႈၼေႃႈ။ လႂ်ၵေႃႈမီးဢေႃႈ။ ဢေႃႈ မီးယူႇၶႃႈ။ ဢေႃႈၶႃႈ။ ဢဝ်ၶဝ်ႈမုၼ်းလၢဝ်ႁဵင်။ ဢဝ်ဢႃႈ။ မဝ်လူး။ ဢဝ် ဢဝ်။ ဢဝ်ဢႃႈ။ ၵိၼ်ၶႃႈ။ ဢရွႆႇၶႃႈ။ ၼလူင်းလႄႈၶႃႈ။ ၼလူင်းလႄႈ။ ပီႈ ဢၼ်ဢူႈၶႃႈ ဢဝ်ဢၼ်ၸဵမ်းၶႅပ်းၼိုင်ႈ ဢၼ်ၽဵတ်းၶႅမ်ႉၶႃႈၼႃႈ။ ၸဵမ်းၶႅမ်ႉ ၽဵတ်းၶႅမ်ႉ။ ၽဵတ်းၼႆႉ ဢဝ်ဢၼ်လမ် ဢၼ်ၸဵမ်းၼႆႉ ဢဝ်ဢၼ်ၶၢဝ်ၶႃႈ။ ဢၼ်ၸဵမ်းၼႆႉ သႂ်ႇမႃးဢိတ်းၼႃႈပီႈ။ မႃး။ ၸဵမ်း ၸဵမ်း ဢဝ်ၵႃႈႁိုဝ် မူဝ်းၵမ်းၵမ်း။ ၵိၼ်ၼႃႈႁႃႉ။ กัดไปเลยไหม อร่อย อร่อย ဢေႃႈၶႃႈ ၼႂ်းပွႆးၼႆႉၼႆၵေႃႈ တေမီးသႅင်ႇၶၢႆၶူဝ်း ၶၢႆတၢင်းၵိၼ်ဝၢၼ်ဝၢၼ် ၼမ်တႄႉတႄႉယဝ်ႉၶႃႈ။ ႁဝ်းသၢမ်ၵေႃႉၼႆႉၼႆၵေႃႈ ၸူဝ်းၵၼ်ၵႂႃႇဢႅဝ်ႇၵိၼ်ယူႇၵူႈသႅင်ႇ ပေႃးၸေးလူင်ၵႂႃႇဝႆႉဢႃႈၶႃႈ။ လႅတ်ႇၵေႃႈမႆႈ ႁဝ်းၵေႃႈလူဝ်ႇပၼ်ႇဢႅဝ်ႇပၼ်ႇၵိၼ်ၶႃႈၼေႃႈ။ ၼႆၼႆၵေႃႈ ႁဝ်းၵေႃႈမႃးဢႅဝ်ႇယဝ်ႉၶႃႈ။ ၵမ်းၼႆႉ ႁဝ်းၵေႃႈဢႅဝ်ႇပွႆးယဝ်ႉၼႆၵေႃႈ ႁဝ်းတေၸူဝ်းၵူႈၵေႃႉ မိူဝ်းဝႆႈၽြႃးၼႆၶႃႈ။ တီႈလွႆမူၺ်ၼႆႉ တေမီးတီႈဢႅဝ်ႇ တီႈမူၼ်ႈတီႈသိူဝ်းသေဢမ်ႇၵႃး တေမီးပႃးတီႈဝႆႈတီႈသႃ မီးဝတ်ႉ မီးထၢတ်ႈလွႆမူၺ်ၸွမ်းၼႆၶႃႈ။ ပေႃးမႃးဢႅဝ်ႇလွႆမူၺ်ၼႆၵေႃႈ လႆႈပႆလိုမ်းမႃးဝႆႈမႃးသႃ မႃးဢဝ်ၵုသူဝ်ႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉ တႃႇထဝ်ႈယဝ်ႉၼႆႉ။ ဢၼ်ၼႆႉ ၸေႈဝႆႉ 1,500။ ဢိူဝ်ႈ မိုင်းၵေႃႈ ทำไมมันไม่ได้พริก ได้ ส้ม ส้มผัก เนี่ยครับ ပဵၼ်ႁိုဝ်ၶႃႈ။ ส้มၶႃႈ ဝၢၼ်။ ส้ม တႄႇဝႃႈ သၢင်ႇလပ်း သၢင်ႇတႃၼွၼ်းၶႃႈၼေႃႈ။ ပေႃးၸဝ်ႈႁဝ်းလႄႇမႃးႁိူဝ်ႈႁိူဝ်ႈၵေႃႈ ႁဝ်းၵေႃႈလႆႈမႃးၵိၼ်ส้มၵေႃႈ မၼ်းၵေႃႈ တႃလပ်းတႃၼွၼ်းၵေႃႈ သၢင်ႇၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမိူဝ်းဢႅဝ်ႇႁိူၼ်းပၢင်ႇပီၵၼ်။ ႁိူၼ်းပၢင်ႇပီ ဢၼ်မီးတီႈလွႆမူၺ်ၼၼ်ႉ။ ဢေႃႈ မိူဝ်း မိူဝ်း မိူဝ်း။ ဢူဝ်ႇၶေႇ။ ၵမ်းၼႆႉ ႁဝ်းၵေႃႈလႆႈၵိၼ်ส้มယဝ်ႉၼႆၵေႃႈ ႁဝ်းၵေႃႈသၢင်ႇတႃလပ်းတႃၼွၼ်းယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေၸူဝ်းၵူႈၵေႃႉ မိူဝ်းဢႅဝ်ႇႁိူၼ်းပၢင်ႇပီထႅင်ႈၼႆၶႃႈ။ ၵွၼ်ႇႁဝ်းတေမိူဝ်းၼၼ်ႉၵေႃႈ ႁဝ်းၵေႃႈမႃးဝႄႉထၢႆႇၶႅပ်းႁၢင်ႈၸွမ်းမွၵ်ႇၵွၼ်သေ မႃးၸုၵ်းယုမ်ႉပိူဝ်ႉယုမ်ႉပႃႉတီႈၼႆႈၵမ်းၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ႁဝ်းၵေႃႈတေမိူဝ်းဢႅဝ်ႇႁိူၼ်းပၢင်ႇပီၶႃႈၼေႃႈ။ တေမီးတၢင်းၼိူဝ် ႁဝ်းတေမိူဝ်း ၸူဝ်းမိူဝ်းႁိူၼ်းပၢင်ႇပီတၢင်းၼိူဝ်ၼၼ်ႉၶႃႈ။ ဢေႃႈၶႃႈ မႃးၶႃႈ။ ၵမ်းၼႆႉ ႁဝ်းၵေႃႈမႃးထိုင်ႁိူၼ်းပၢင်ႇပီယဝ်ႉၼႆၶႃႈၼေႃႈ။ ႁိူၼ်းပၢင်ႇပီၼႆႉၼႆၵေႃႈ တေပဵၼ်ဢင်းၵိတ်ႉၶဝ်သၢင်ႈဝႆႉ မိူဝ်ႈပၢၼ်ၵူဝ်ႇလူဝ်ႇၼီႇ မိူဝ်ႈ 1918 ၼၼ်ႉၼႆၶႃႈ။ ၼႆၼႆၵေႃႈ ႁဝ်းၵေႃႈလႆႈမႃးထိုင်ယဝ်ႉၼႆၵေႃႈ ႁဝ်းၵေႃႈၸူဝ်းၵၼ်မႃးၵႃႈ တိၵ်ႉတွၵ်ႉ တိၵ်ႉတႅၵ်ႉ ဢၼ်ဝႃႈၼၼ်ႉဢိတ်းယဝ်ႉၶႃႈၼေႃႈ။ ႁဝ်းၵေႃႈမေႃၵႃႈၵေႃႈ ပတ်ႉလူင်းၵႂႃႇတိၵ်းတိၵ်းယဝ်ႉၶႃႈ။ ၽိတ်းၽိတ်းၽူၼ်ၽူၼ်ၵေႃႈ ဝၢင်းၶႂၢင်ႉတူၺ်းပၼ်ဢိတ်းၶႃႈၼေႃႈ။ ฉันลืมหมดแล้วจริง Six, five, one. แต่ก็น่ารักอยู่นะ Six, five, one. ဢေႃႈၶႃႈ ၵမ်းၼႆႉ ႁဝ်းၵေႃႈဢႅဝ်ႇလွႆမူၺ် ပေႃးတင်းဝၼ်းယဝ်ႉၼႆၶႃႈၼေႃႈ။ ႁဝ်းၵေႃႈပွၵ်ႈလူင်းမႃးတီႈၸဵင်းတုင်ၶိုၼ်းၶႃႈ။ တႃဝၼ်းၵေႃႈပေႃးတူၵ်း ပေႃးၶမ်ႈ ပေႃးမိုတ်ႈယဝ်ႉၼႆၶႃႈၼေႃႈ။ ႁဝ်းၵေႃႈပွၵ်ႈမႃးထိုင်တီႈႁူင်းသဝ်း တီႈတေပဵၼ် lodge ၼႆႉၼႆၵေႃႈ ႁဝ်းၵေႃႈမႃးလဵၼ်ႈၵဵမ်းငူးတေႃႇၵၼ်ထႅင်ႈၶႃႈ။ ဢမ်ႇပႆႇပေႃးၸႂ်ႁဝ်းတိူဝ်ႉၶႃႈၼေႃႈ။ ၼႆႉၼႃႇ ပဵၼ်ၵမ်ႈၽွင်ႈတိူဝ်ႉၶႃႈ။ ပေႃးယဝ်ႉၵေႃႈ ႁဝ်းၵေႃႈၸူဝ်းၵၼ်ဢွၵ်ႇမႃးၼင်ႈလဵၼ်ႈတၢင်းၼွၵ်ႈၼႆႉထႅင်ႈၶႃႈ။ ပေႃးဝႃႈႁူင်းသဝ်းတီႈတေပဵၼ် lodge ၼႆႉၼႆ ဝိဝ်းပၢႆးၸဝ်ႉသေဢမ်ႇၵႃး ဝိဝ်းၵၢင်ၶိုၼ်းၵေႃႈ မၼ်းႁၢင်ႈလီတႄႉတႄႉၶႃႈ။ ႁဝ်းၵေႃႈၸူဝ်းၵၼ်မႃးၼင်ႈဢုပ်ႇၵၼ်သေ မႃးၵိၼ်တၢင်းၵိၼ်တၢင်းဝႃႈ ႁေ မႃးၵိၼ်မႃးမႃႉ ႁေ ဢုပ်ႇၵၼ်ၸေႃႇၸေႃႇမူၼ်ႈမူၼ်ႈသိူဝ်းသိူဝ်း ႁႂ်ႈၼႆထႅင်ႈၶႃႈ။ ၵိၼ်လႆႈမႃး။ ၸူၼ်။ ၵမ်းလိုၼ်းသုတ်းၼႆႉၼႆၵေႃႈ ယိၼ်းလီယိၼ်းၸူမ်းၵူႈၵေႃႉ ဢၼ်တီႈတူၺ်းဝီႇတီႇဢူဝ်ႇမႃးထိုင်သုတ်းထၢႆႉၼႆႉၶႃႈၼေႃႈ။ ယဝ်ႉၵေႃႈ ယွၼ်းၽၢၵ်ႇထိုင် ပီႈပီႈၼွင်ႉၼွင်ႉ တီႈၸမ်တီႈၵႆ ၵူႈဝၢၼ်ႈၵူႈမိူင်းႁဝ်း ယႃႇပေလိုမ်းမႃးဢႅဝ်ႇပၢင်ပွႆးမွၵ်ႇၵွၼ် တီႈလွႆမူၺ် ဝဵင်းၸဵင်းတုင် မိူင်းတႆးပွတ်းဢွၵ်ႇၶူင်းၼႆႉၶႃႈ။ ၶႃႈႁဝ်း ၼၢင်းၶမ်းၸိင်ႇ ယိၼ်းလီႁပ်ႉတွၼ်ႈဝႆႉယူႇၼႆၶႃႈ။ မႂ်ႇသုင်ၵူႈၵေႃႉၶႃႈ။